ເຮໂລທຸກຄົນ ມື້ນີ້ນຸດກະຫາກະເລີກງານເນາະ ເປັນເວລາ 2 ທຸ່ມກວ່າ ນຸດມາຮອດຫ້ອງກະຊິປະມານນີ້ເນາະ ຢາກນ້ຳກະເລີຍກິນນ້ຳກ່ອນເນາະ. ຫຼັງຈາກທີ່ວ່າກັບຮອດຫ້ອງແລ້ວ ນຸດກະຊິປົດຖົງ ແລະກະໄວ້ໂຕະໄວ້ຕັ່ງອີ່ຫຍັງປະມານນີ້ເນາະພີ່ນ້ອງ ເພາະວ່ານຸດບໍ່ຄ່ອຍມີເວລາປານໃດ ຕອນເຊົ້າກະຕ້ອງໄປຕັ້ງແຕ່ເຊົ້າໆນະ ກະເລີຍແບບເກັບຂອງອີ່ຫຍັງໃນໂຕະຫາໄວ້ກ່ອນເນາະ. ຫຼັງຈາກນັ້ນນຸດກະມານອນພັກຜ່ອນໜ້ອຍໜຶ່ງເນາະ ເພາະວ່າເມື່ອຍແຂ້ງເມື່ອຍຂາພີ່ນ້ອງເອີຍ. ຝາກເຖິງພີ່ນ້ອງທີ່ວ່າມາເຮັດວຽກຢູ່ໄທເນາະ ເປັນຈັ່ງໃດກະສູ້ໆເດີພີ່ນ້ອງເດີ ມາແຕ່ໄກບ້ານໄກເມືອງ ເຮົາກະສູ້ໆ ອົດທົນ ເອົາຄວາມຕັ້ງໃຈ ເອົາຄວາມອົດທົນມາຫຼາຍໆເນາະ. ຫຼັງຈາກທີ່ວ່ານຸດນອນພັກຜ່ອນໜ້ອຍໜຶ່ງແລ້ວກະຊິກວາດຫ້ອງຫຍັງປະມານນີ້ເນາະ. ຫຼັງຈາກນັ້ນນະກະ ນຸດກະຊິໄປອາບນ້ຳເນາະ ຊີວິດປະຈຳວັນນຸດກະຊິປະມານນີ້ລະເນາະ. ນຸດຂໍຕົວໄປອາບນ້ຳກ່ອນເດີທຸກຄົນ. ຫຼັງຈາກທີ່ນຸດອາບນ້ຳແລ້ວລະເນາະພີ່ນ້ອງເນາະ ນຸດກະຊິໄດ້ມາກິນເຂົ້າເລີຍ. ເຂົ້ານຸດມື້ນີ້ກະບໍ່ມີຫຍັງຫຼາຍເນາະ ກະຄືທອດປາທູກັບຕຳໝາກຖົ່ວເນາະ. ມາເດີພີ່ນ້ອງທຸກຄົນເອີຍ ກິນເຂົ້ານຳຕານຸດເດີ. ກິນເຂົ້າກະຊິກິນເຂົ້າສອງຄົນຕາມເຄີຍນີ້ແຫຼະເນາະ ຫ້ອງເຊົ່າເລັກໆນ້ອຍໆນີ້ແຫຼະ. ຢູ່ງ່າຍກິນງ່າຍເນາະພີ່ນ້ອງເນາະ. ນຸດຈະພາໄປເບິ່ງບ່ອນນຸດເຮັດວຽກເລີຍເນາະ. ບ່ອນນຸດເຮັດວຽກກະຄືແບບລິມທະເລເລີຍເດີ. ຖ້າທຸກຄົນມາທ່ຽວບາງແສນກະຄືຈະເຫັນເລີຍເນາະ ມັນຈະຢູ່ລິມທະເລບ່ອນທີ່ນຸດເຮັດວຽກນະ. ແຕ່ວ່າບັນຍາກາດກະດີເດ້ທຸກຄົນເອີຍ ມັນຮ້ອນ ແຕ່ວ່າລົມພັດມາມັນກະຈະເຢັນເນາະ. ມັນກະບໍ່ຄືແບບບັນຍາກາດຢູ່ເຂດລາວເນາະ. ເຂດລາວກະຄືແບບຊິຮ້ອນແບບບໍ່ມີລົມເນາະ ແຕ່ຢູ່ແບບແຄມທະເລບ່ອນເຮົາເຮັດວຽກກະຄືເຢັນເນາະ. ທຸກຄົນນະ ນຸດຊິຂໍຈົບຄລິບລົງພຽງສ່ຳນີ້ກ່ອນເດີ. ຖ້າທຸກຄົນມັກຄລິບນຸດກະຢ່າລືມກົດໄລ້ ກົດແຊ ກົດຕິດຕາມໃຫ້ນຸດແດ່ເດີ ເພື່ອເປັນກຳລັງໃຈໃຫ້ນຸດເຮັດຄລິບຕໍ່ໄປເນາະ. ນຸດຊິໄດ້ຂໍຈົບຄລິບລົງພຽງສ່ຳນີ້ກ່ອນເນາະ. ບາຍບາຍ ພໍ້ກັນຢູ່ໃນຄລິບຕໍ່ໄປເດີ. ຈະຫວານຈົນເທີເຊີຍຫຼືເປົ່າ? ໄມ່ເໝືອນແບບຂອງເຮົາ ແຕະມືກັນພຽງເບົາໆກໍຮູ້ກັນ. ເນີນນານຈົນເຮົາອາດລືມຄຳຫວານຫວານ ແຕ່ຮູ້ວ່າມັນຢູ່ໃນຫົວໃຈ ຫາກມັນຍັງຄົງຢູ່ຕົງນັ້ນ ຄຳເຊີຍໆໝົດຄວາມໝາຍ ຄົງໄມ່ມີອະໄລ.